ວັດດີຄ່ະ ຄຸນຜູ້ຟັງສະຖານີວິທະຍຸກະຈາຍສຽງ 912 ສຳນັກງານພັດທະນາພາກ 4 ໜ່ວຍບັນຊາການທະຫານພັດທະນາ ມາຕິດຕາມຮັບຟັງພາລະກິດຂອງໜ່ວຍບັນຊາການທະຫານພັດທະນາຄ່ະ. ກອງບັນຊາການກອງທັບໄທ ໜ່ວຍບັນຊາການທະຫານພັດທະນາ ໂດຍໜ່ວຍພັດທະນາການເຄື່ອນທີ່ 45 ສຳນັກງານພັດທະນາພາກ 4 ໜ່ວຍບັນຊາການທະຫານພັດທະນາ ຈັດເຈົ້າໜ້າທີ່ຊຸດຜະສົມທຽມ ອອກໃຫ້ບໍລິການແກ່ກະເສດຕະກອນຜູ້ລ້ຽງໂຄດັ່ງນີ້: 1 ສີດວັກຊີນຖ່າຍພະຍາດ ແລະ ຢາບຳລຸງໂຄສາຍພັນຊາໂຣເລ່ ຈຳນວນສາມຕົວ, ສາຍພັນກຳແພງແສນ ຈຳນວນໜຶ່ງຕົວ. 2 ຮັກສາໂຄປ່ວຍເປັນໄຂ້ອ່ອນແຮງ ຈຳນວນໜຶ່ງຕົວຂອງນາຍ ຊຸຕິພົນ ຄົງໝີ. 3 ໃຫ້ຄຳແນະນຳກ່ຽວກັບການດູແລປັບປຸງສາຍພັນໂຄຢ່າງເປັນລະບົບ ແລະ ມີປະສິດທິພາບ, ໂດຍຜົນການປະຕິບັດງານເປັນໄປດ້ວຍຄວາມຮຽບຮ້ອຍ ນະ ບ້ານເລກທີ 168 ໝູ່ທີ 10 ຕຳບົນລະງູ ອຳເພີລະງູ ຈັງຫວັດສະຕູນ. ແລະ ນີ້ກໍຄືພາລະກິດຂອງນັກຮົບສີນ້ຳເງິນ. ຈົບຂ່າວ ອານິລາ ເຈະແຮ ອ່ານ.